ଏ ମା, ମୁଇଁ ବରବାଦ ହେଇଗଲି, ମୁଇଁ ମରିଗଲି, ମୁଇଁ ଲୁଟି ଗଲି ରେ ମା। କେନ୍ ଗାଁ ନେଇ କେନ୍ ଗାଁଟା ମାନେ ଆସଲେ ଆର୍ ମୋର୍ ଫୁଲ୍ ବଗିଚାକେ ଦୁରୁସ୍ ନାସ୍ କରି ଦଉଛନ୍। ଏ ରଜା, ଏ ରଜା, ମୁଇଁ ବୁଝଛନ୍ କାଣା କରସି। ମୋର୍ ମୁନୁଷ୍ କେତନି କେତେ ବାଲ୍ଟି ବାଲ୍ଟି ପେନ୍ ବୋହି କରି ଫୁଲ୍ ଗଛ୍ ମାନକେ ଜଗେଇଛେ। ଆର୍ ଇ ଭାଇକେ ଇ ମାନେ ଆଏଲେ ଆର୍ ମୋର୍ ଫୁଲ୍ ବଗିଚାକେ ଦୁରୁସ୍ ନାସ୍ କରୁଛନ୍। ଆର୍ କେଁ ହେଲା ଗୋ ଆଇ ବଲସି, ତୋର୍ ଆଁଖ୍ କେ ଫୁଟି ଯାଇଛେ, ଲୋକର୍ ଫୁଲ୍ ବଗିଚା ବଲିକରି ନି ଜାନି ପାରବାର୍। ଆରେ ବାର ଘରିଆନ୍ ମାନେ ଲୋକର୍ ଫୁଲ୍ ବଗିଚାକେ ହେନ୍ତା ଦୁରୁସ୍ ନାସ୍ କରସନ୍ କେଁ? ତମର୍ ଆଁଖ୍ କେ କେଁ ଓଠି ନା ଧରିଛ କେଁ? ତମରକେ ସିଙ୍ଗଡ଼ା ଘିନି ଗଲେ ସିଙ୍ଗଡ଼ା ନି ମିଲେ, ବିରି ବରା ଘିନି ଗଲେ ବିରି ବରା ନି ମିଲେ। ତମର ବସ୍‌ର ଚକା ମାନେ ପେଞ୍ଚର ହେଇଯିବା। ଏ ପୁରୀ ଖେଇ, ଇଟଲି ଖେଇ, ବାଲେଶ୍ୱର ଖେଇ, ଭଦ୍ରକ ଖେଇ, ନୂଆପଡ଼ା ଖେଇ, କଳାହାଣ୍ଡି ଖେଇ। ଏ କୁମଜୋର ନାଇ। ଆର୍ କୁମଜୋର ନାଇ ବଲସି। ଏ କୁମଜୋର ନାଇ। ହଁ, ହଁ। ଆମେ ତମର ଫୁଲ ବଗିଚା ବଲିକରି ନେଇ ଜାନୁ ମା। ଏ ମା, ନି ଜାନୁ ମା। ଦେଖୁଛ ଗୋ ମା ମାନେ, କେନ୍ତା ଚିକନୋ ଛେ ଯେ ଇଟା ଚିକନି ଭେଡ଼ି ଏ, ଚିକନି ଭେଡ଼ି। ତୋର କଥା ମୁଇଁ ନେଇ ଜାନେ ବଲୁଛୁ କେ ରେ ମା? କାଣା ଜାନସ? ହଁ, କାଏଁଟା ଜାନସି କହିଦେମି। କହିଦିଅ ଗୋ। ଜାନଲୁ ନ ଗୋ, ଜାନଲୁ ନ, ତୋର କଥା ମୁଇଁ ଜାନଲି। ଚିହ୍ନଲି ନ ଗୋ, ଚିହ୍ନଲି ନ, ତୋତେ ମୁଇଁ ଚିହ୍ନଲି ନ। ଯେନ୍ ବୁଡ଼ି ବୁଡ଼ି ପେନ୍ ପିଉଛୁ ଯେ ମୁଇଁ ନେଇ ଜାନବାର କେଁ? ହଁ, ଆମର୍ କାମେଶ ଦାଦାକେ ସବୁଦିନେ ମେସେଜ ନି କରବାର ରାତି ରାତି? ନେଇ ମା। ଆର୍ ନେଇ ମା ବଲସି। ଆହା। ଏ ଆଇ। ତମକେ ମୁଇଁ କଥାଟେ ପଚରାମି ବଲୁଥିଲି। ଏ ମା, ପଚରା ଗୋ। ଏ ଆଇ। ହଁ, ହଁ। ଏ କୁମଜୋର ନାଇ। ଆଜି ତମର ଘରେ କାଏଁ ଶାଗ ରାନ୍ଧଲା ଗୋ? ଏ ମା, ଇ କେଁ କଥା ପଚରାବା ବଲିକର ଭାବୁଥିଲି। ଶାଗର କଥା ପଚରୁଛେ। ଏ ନାତେନ୍, କେଁ ଶାଗ ରାନ୍ଧିଥିଲୁ ଏନ୍ତା ହେଲେ ଶୁନ୍। ହାଁ? କହିଦିଅ ଗୋ। ପାହାଡ଼ ଉପରେ ଘର କରିଥିଲି, ଧୁକା ଉଡ଼େଇ ନେଲା। ପାହାଡ଼ ଉପରେ ଘର କରିଥିଲି, ଧୁକା ଉଡ଼େଇ ନେଲା। ଶୁଖୁଆ ଖନେ ବନେଇଥିଲି, ବିଲେଇ ଖେଇ ଦେଲା। ଆର୍ ତମର୍ ଘରେ କେଁ ଶାଗ ହେଇଥିଲା ରେ ନାତେନ୍? ଏ କୁମଜୋର ନାଇ। ଆଜି ଆମର ତି କାଣା ରାନ୍ଧିଥିଲୁ କହିଦେମି। ଆର୍ କହେବୁ ବେଲେ ଶୁନ୍ ଜାନମି ରେ ନାତେନ୍। ଆଇ ଗୋ। ଆଜି ଆମର ତି ରାନ୍ଧିଥିଲୁ ଗୋ ଆଲୁ ଆରି କରଲା। ଏ ମୋର ମା, ଆଲୁ ଆରୁ କରଲା। ହେଥିର୍ ଲାଗି ତ ମୋର୍ ମୁନୁଷ୍ ପାଉଚ୍ ପିଇ ପିଇ ମରଲା। ଏ ଆଇ। ତମେ ତ ଗୋ ନୂଆ ଜୁନା ସରଲାକେ ବୁଲି ଆସିଛ ଆମର ଗାଁ। ହଏ ରେ ମା, ହଏ, ହଏ। ହେଲେ ସେ ତମର ମୂଷା ମକର ଘରକେ ଟିକେ ବୁଲି ଯିବ କେଁ? ଇ ଆମର ମୂଷା ପଲିଆନ୍ ମକର। ହଏ ଗୋ। ଇ ଆମର ମାଲପଡ଼ା ଆସିଛନ୍ କେଁ? ଏ ଆଇ, ଜନି ଓଷା କରି ଆସିଥିଲା ତ ଗୋ, ନେଇ ଗଲାର ନା? ହଁ, ଆମର କାମେଶ ଦାଦା ଆସିଗଲେ ରେ ବୁଆ। ହଁ, ହଁ। ଏ ମୂଷା ପଲିଆନ୍ ମକର। ଏ ମା, ତମେ କେନ୍ତା ଅଛ? ଏକ ନମ୍ବର। ହଁ, ଏକ ନମ୍ବର। ଯେ ମକର। ହଁ। ଆସ, ବଡ଼ା ଦିନୁ ଭେଟ ପେଇଛୁ, ଉଲଗି ଉଲଗା ଟିକେ ହେମା। ହଏ ହୋ ମକର। ହଁ। ଏ ମା, ନୂଆ ଜୁନା ତ ସରିଗଲା। ହଏ, ହଏ। ଦିଅଲ ଦଶରା ତ ଢୁକି ଗଲା। ହଁ, ହଁ। ଏ ମକର। ହଁ, ହଁ। ବେଶୀ ଦିନ ପରେ ଭେଟ ଘାଟ। ହଏ ମକର। ହେଥିର୍ ଲାଗି ହୋ ମକର ଉଲଗି ହଉଛେଁ। ଆସ ମକର, ଉଲଗି ଉଲଗା ଟିକେ ହେମା। ହଁ। ଆସ, ଆସ। ଏ ମା। ଏ ମକର, ତମର ବଡି କେନ୍ତା ବଜର ବଜର ଲାଗୁଛେ ମକର? ଏ ମକର। କେନ୍ଟା ଖାଉଛ ମକର, ଏନ୍ତି ଷ୍ଟ୍ରଙ୍ଗ ହେଇଛେ ଯେ ମକର? ଏ ମା, ଏଟା ତମେ କେନ୍ତା କଥା କହେସ? ହଁ, ହଁ। ଏ ମକର। ଧାଙ୍ଗରି ଟୁକିଲର ବଡି ଆର୍ କେଁ ହେତା? ଆହା ହା। ଯେ କେନ୍ଟା ଖାଉଛ ଯେ ତମେ କହେଲେ ମୁଇଁ ୟୁଜ୍ ନି କରତି କେଁ? ଏ ମକର। ହଁ। ତମେ ବି ୟୁଜ୍ କରବ। ହଁ, ହଁ, ହଁ। ସତେ କେଁ? ହଏ ମକର। ଏ ମକର। କାଣା କହେଲ? ଆର୍ ଥରେ କହିଦେକ। ଆ କେଟା ଖେସ ଯେ ୟୁଜ୍ ମୁଇଁ ବି କରମି କହେଲେ। ଏ ମକର, ମୁଇଁ କେଟା ଖେସି, କେଟା ପିସି ସବୁ କହେବି। ଆହା, ଏ ମକର। ଏ ମକର। ହଁ। କାର୍ ଲଗେ ନି କହେବ ବେଲେ କହୁଛ ଶୁନ। ତମର କସମ ନି କହେ। ସତେ? ହାୟ, ହାୟ। ଏ ମକର। ମୁଇଁ ନିକେ ଶୋଇକରି ଉଠଲା ବେଲେ, ହଁ, କଚା ଗୋରସ ଗୋଟେ ଗିଲାସ ପିସି। ବାପ ରେ ବାପ, କଚା ଗୋରସର ଏତକି ତାକତ କେ ରେ ବୁଆ? ଆର୍ କେଟା ଖାଏସ? ଏ ମକର। ହଁ। ଏଟା କହିଲେ ଲାଜର କଥା ମା। ଏ ମା, ଲାଜ ନି ହନ, କହନ ରେ ମା। ଏ ମକର। ହଁ, ହଁ। ସତେ କାର୍ ଲଗେ ନି କହ କେଁ? ହଏ, ହଏ। ଏ ମକର। ହଁ। ମୁଇଁ ନିକେ ଦିନକେ ସିଝା ଅଣ୍ଡା ଚାରଟା ଖାଏସି। ହେଥିର୍ ଲାଗି ତ ଆମର ମକରର ଗାଲ ମାନେ ଟୁମକୁ ଟୁମା ହେଇଛେ। ଆର୍ ନାଇଁ କେଁ? ଏ ମକର, ହଁ। ମୋର୍ ଇ ପଛ୍ ପାଟେ ଖୁବ୍ ଖଜା ଖଜୁଛେ ହୋ। ଉଖିନ୍ ଉଖନା ଅଛେ ବୋଇଲେ, ଏ ବୁଆ କଇତେ କଇତେ ଗୋଟେ ପଲେଇ ଆଏଲା। ଉଖିନ୍ ଉଖନା ଅଛେ ହେଲେ ଗୋଟେ ମାରି ଦିଅ। ଆସ, ଆସ। ହଁ। ଏ ମକର, କେଁ ଯେ ଘୁଷାଇ ଗଲ ମକର? ଏ ମକର। ହଁ, ହଁ। ତମର ମୁଡ଼ି ତ ମା ନି କହନା ଘା ଘା ହେଇଛେ। ଏ ମା, ପୁଚ୍ ପୁଚି ଯାଉଛେ। ହଏ। ଏ ମା, ନି କହନା ରେ ମକର। ଆମର ମାଲପଡ଼ାର ମା ମାନେ ଜାନଲେ ହେଟା ଉଖିନ୍ ମୁଡ଼ିଆ ନା ବଲବେ ହେଁ। ଏ ମକର। ହଁ, ହଁ। ଇ ଉଖିନ୍ ମରା ଉଷ ଲଗାଲେ ନି ହେତା। ଯେ ତମର ମାଲପଡ଼ା ଏରିଆ ନା ମିଲସି କେରେ ମକର? ହଏ, ହଏ, ବେହେରା ବଜାର ନେ। ବେହେରା ବଜାର ନେ? ହଏ। ହେନ୍ତା ହେଲେ ଗୋଟେ ପକେଟ ଆନି ଦେଇଥିବ। ହଁ। ହଁ, ହଁ। ଏ ମକର। ଔଷଧ ତ ଆନି ଦେବାଟା ଆନି ଦେବି ଯେ ମକର। ହଁ, ହଁ। କେ ଆମର ତଲପଡ଼ା ବସ୍ତି ବୁଲି ଆଇଲା ବେଲେ ସେ ପୁରୁଣା ଗାନା କାଁଟା ଯେ ଗୁନଗୁନେ ଗୁନଗୁନେ ଗାଏସ ଯେ ହେଟା ଗାଇଲେ ବନେ ହେତା। ଏ ମା, ମୋର୍ ସେ ଠେଙ୍ଗୁଏ ଥିଲା ବେଲର ସମ୍ବଲପୁରୀ। ହଏ, ହଏ। ଏନ୍ତା ହେଲେ ଶୁନବ। ହଁ। ଏ ନାନୀ ମାନେ ରେଡି ହିଅ ରେ, ରେଡି ହିଅ। ହଁ, ହଁ। ଏ ଭୂପେଶ, ସୁର ନା ଟିକେ ବଜାବୁ ହେ। ଇଟା ହଁ, ହଁ। ଯେନ୍ତା କର କହି ବଜେ ଗୋ, ତାଲେ ପଡ଼ବା। ତାଲେ ତାଲେ ପଡ଼ବାର କଥା। ହଏ ଗୋ। ହଁ, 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 ହଁ। ମନ ଧ୍ୟାନ ଦି କର କହି। ହଁ, ହଁ। ହଁ, ହେବା ନା, ହେବା ନା, ଏବେ ହେବା ନା, ହେଁ? ହଁ। ଏ ଭୂପେଶ, ସୁର ନା ବଜାବୁ, ହେଁ? ହଁ। ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ ଗେଦି, ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ। ତମର ଉଲ୍ଟା ପୁଲ୍ଟା ଚାଲ୍ ଦେଖି ଜିଭି ପଡ଼େ ଲାଲ, ତମେ ମାରୁଥିସ ଗାଲି, ତମେ ଦଉଥିସ ତାଲି। ଏ ମା, ଉଲ୍ଟି ଦେ ରେ ପୁଲ୍ଟି ଦେ, ପାର୍ ତରା ତରା ହଗି ଦେ। ଏ ମା ପ, ପ, ପ। ଏ ମା ପ, ପ, ପ। ନା ସୁର, ନା ତାଲ, ନା ଲୟ, ବୁଆ ଗୋ ମୋର୍ ଗାନା ବାଲା। ଏ ଭୂପେଶ, ତୋର୍ ଗାନା ବାଲା ନାଇଁ ସେ ରେ ଭାଇ, ତୋର୍ ଗାନା ବାଲା ଆଇ ଏ। ହଁ, ହଁ। ଏ ମା, ଏ କଏଁଟ, କଏଁଟ ପତ୍ରିଆନ୍ ହୋ। ଏ ମା, ତମର୍ ନାଁ ଖନା ପାସରି ଯାଏସି ଗୋ। ଇମା, ଇମା। ତମର୍ ନାଁ କାଏଁ ନା? ଏ ଆୟା, ମୁଇଁ କେନେ ଯାଏସି ମା? ବେଡ଼ି ଲାଜୁଛେ, ଆଇ ନି ବଲୁ। ଆଇ ତ କହୁଛେ ରେ ବୁଢ଼ୀ। ଯେ ତୋର୍ ନାଁ କାଏଁ ନା ରେ ମା? ଏ ବୁଢ଼ୀ। ହଁ, ହଁ। ଏତ୍କି ଜଲଦି ପାସରି ଗଲୁ ଗୋ? ଏ ମା, ସୋର୍ ଖନ୍ ନି ଆସେ ରେ ମା। ମୋର୍ ନା? ହଁ, ହଁ। ମୋର୍ ନା ଟିକି। ଆହା, ହେଥିର୍ ଲାଗି ତ ତରା କଠା ଯାଉଛୁ ଲୁକି। ନାଇଁ ମା। ଆରେ ନାତେନ୍। କାଣା ଗୋ? ଆମର୍ ତରା ତରା ଦେଖିକରି କେ ଯେ ମୁଲ୍ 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 ହସୁଛୁ ରେ। କେନ୍ ବାଟ ଗୋ ଆଇ? ହଁ, ହଁ। କେନ୍ ଆଡ଼େ ଗଲା ଗୋ? ଇ ଆମର୍ କମିଟି ବାଟେ ଦେଖିକରି ମୁଲ୍ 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 କେ ଯେ ହସୁଛୁ। ହଁ? ଆଇ ଗୋ। ହଁ, ହଁ। ମତେ ନା, ହଁ, ହଁ। ଇ ଗାଁର ଝଙ୍ଗରା ମାନେ ଲାଇନ ମାରିଛନ୍ ଗୋ। ଏ ମା, ଆମର୍ ମାଲପଡ଼ାର ଯେତେ ମୋର୍ ନାତି ମାନେ ନି ଅଛନ୍ କେ? ଓଏ ଗୋ। ସୁନ୍ଦରୀ ସୁନ୍ଦରୀଟା ଦେଖଲେ ଏକ କେ ଖନେ କଥି ମିଟକା ସନ୍ ନେ। ଆର୍ ବେଶୀ କରି ଜିତଲାଟା ଇଦେ ବେଚ୍ ପିନ୍ଧଲା ହରା ଦେଖନୁ। ହଁ, ଇଟା ଜିତଲାଟେ। ଏ ନାତେନ୍। କାଣା ଗୋ? ସବୁବେଲେ ମୁଇଁ କହୁଥିମି କି ତମେ ବି ପଦେ ଅଧେ କହେବ? ଏ ଆଇ। ହଁ। ଆଇ ଗୋ। ଗୀତ ପଦେ ଗାଇମି, ଶୁନବୁ କେ ଗୋ? ହଏ, ହଏ ରେ ମା, ହଏ, ହଏ। କହ। ଏ ନାନୀ ମାନେ। ନାନୀ ମାନେ। ଏ ଝରା। ମାଧୁରୀ। ୱା, ୱା। କାମିନୀ ରେ। ହଁ। ଏ ନାନୀ ମାନେ। ହଁ। ଆସ ରେ। ଗୀତ ପଦେ ଗାଇଦେମୁ ଇ ବୁଢ଼ୀକେ। ହଁ, ହଁ। ଏ କୁଞ୍ଜର ନାଇ। ଓ। ଗୀତ ପଦେ ଶୁନବ କେ? ହଏ ରେ ମା। ମା ସତେ। ହଁ, ହଁ। ଏ ମାଝି। ୱା। ଏଟା ଖାଲି ସମ୍ବଲପୁରୀ ନ କାଏଁ ରେ? ହଏ ତ କା। ଗା ରେ ଗା। କାଣା ଗାଇମି ରେ? ସେ କହେଲା ସେ କି କାଣା ଯେ ରେ ମା? ଏ ମାଧୁରୀ। ହଁ। ଇ ବୁଢ଼ୀ ମରୁ କି ସରୁ ମା। ଆମେ ତ ଷ୍ଟାର୍ଟ କରୁ। ହଁ। ତାଲି ମାର। ଷ୍ଟାର୍ଟ କର। ये बुआ तूने क्या कर डाला, मर गई मैं, मिट गई मैं, ओ जी, ओ जी, तेरी दीवानी। ଏ, ଚୁପ୍, ଚୁପ୍, ଚୁପ୍। ଆରେ ସୁର୍ ମିଲା ରେ, ସୁର୍ ମିଲା, ବଦନାମ କରୁଛୁ ରେ ଆଡ଼ି। तेरी दीवानी हो गई मैं। भीगे होंठ तेरे, ए माँ गो, प्यासा दिल मेरा, ए माँ गो, भीगे होंठ तेरे, ए माँ गो, प्यासा दिल मेरा, ए माँ गो। ଦିବା କାକା ଦିନା ଦିନି ଚମ୍ ଚମ୍, ଆମେ ମାଧୁରୀ ନୁନୁ ଏ କାମ୍ କାମ୍, ମା ତାରି ନାରୀ ନାରୀ ରମ୍ ପମ୍, ଆମେ ବିପାଶା ନୁନୁ ଏ କମ୍ କମ୍। ଆଖି ମାରି ଫୁଟେଇ ଦେମୁ, ଆଖି ମାରି ଫୁଟେଇ ଦେମୁ ଆମେ ଆଟମ ବମ୍। भीगे होंठ तेरे, ए माँ गो, प्यासा दिल मेरा, ए माँ गो, भीगे होंठ तेरे, ना, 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 ना गो, प्यासा दिल मेरा, ना, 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 ना गो। ଏ ନାତା, ନାଇଁ, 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 ନାଇଁ। ଏ ନାନୀ, ତୋକେ ଚିହ୍ନଲା ଚିହ୍ନଲା ହେନ୍ତା ଲାଗୁଛେ ଯେ, ଆମର୍ ମାଲପଡ଼ା ନେ ତୋର୍ ଲୋକ୍ ବାକ୍ ଅଛନ୍ କେଁ ରେ ମା? ତୋକେ ଚିହ୍ନଲା ଚିହ୍ନଲା ବାଗିର୍ ଲାଗୁଛେ ଯେ, ଆମର୍ ମାଲପଡ଼ା ନେ ତୋର୍ ଲୋକ୍ ବାକ୍ ଅଛନ୍ କେଁ? ଏ ଆଇ। ହଁ, ହଁ, ହଁ। ମତେ ନାଇଁ ଚିହ୍ନବାର ଗୋ? ଏ ମା, କହେବୁ ବଏଲେ ସେ ଚିହ୍ନମି ରେ ନନୀ। ଆଇ ଗୋ। ହଁ, ହଁ। ଏ ଆଇ। ସେ ଭୁଲତାକେ ଜାନସ ଗୋ? ଏ ବୁଆ, ହେ ଭୁଲତାକେ କିଏ ନି ଜାନେ ରେ ମା। ହେଟା ତ ମୋର୍ ଡେଢ଼ ସମଦେନ୍ ଏ। ସତେ କେ? ହଏ, ହଏ। ହେଟା ତ ମୋର୍ ଦିଦି ଗୋ। ଏ ବୁଆ, ତୋର୍ ଦିଦି। ଏନ୍ତା ହେଲେ ତୁଇ ମୋର୍ ହକ୍ ନାତେନ୍ ଏ ନା ରେ ବେଡ଼ି। ସତେ? ଏ ଆଇ। ଆମ ବୁଢ଼ା ଦା କେନ୍ତି ଗଲା ଗୋ? ଏ ମା, କେ ବଲି କଥାଟେ ପଚରେ ଦେଲୁ ରେ ନାତେନ୍। ତୋର୍ ବୁଢ଼ା ଅଜାର ଅଛେ ତାକେ ରେ ମା। ଗଲା ନୂଆଖି ଦିନେ କୁକରା ପଟେ ଆନଲା, ପାଞ୍ଚ ଛଟା ପାଉଜ ଆନଲା। ପିଲା ପିଲା ଆର୍ ବୁଢ଼ା ଝଡ଼ା ବାତି ନେ ମରିଗଲା ରେ ନାତେନ୍। ତୋର୍ ବୁଢ଼ା ଅଜାର କଥା ସୋର୍ କରଲେ ଏବେ ବି ଛାତି ଭିତରେ ରଚ୍ କରସି ରେ ନାତେନ୍। ଏ ବୁଢ଼ା ରଜା, ତମେ ଥିଲ ବଲି କରି ଧନ, ମୋକେ ଘୋଡ଼ାକୁ ଘିନି ଦଉଥିଲ ହାତୀ। ତମେ ଥିଲ ବଲି କରି ରଜା, ମୋକେ ଲେବ ଶାଗୁନ ଘିନି ଦଉଥିଲ ହାତୀ। ଏ ଯୋଡ଼ି, ତମର୍ କଥା ସୋର୍ କଲେ ମୋର୍ ପିନ୍ଧିଲା ଲୁଗା ଭିଜି ଯଉଛେ ଲୋଡ଼ି। ଏ ଯୋଡ଼ି, ତମେ ବି ମୋର୍ ସଙ୍ଗେ ନିଅନି ଯୋଡ଼ି। ଏ ଯୋଡ଼ି, ତମର୍ ବିନା ମୁଇଁ ବଚି ନି ପାରେ ଯୋଡ଼ି। ଏ ଆଇ, ସବକର୍ ଏନେ ମା, ସବକର୍ ଏନା। ସବକର୍ ହେନ୍ତି ଏ ନା କେ? ହଁ। ହଁ। ଏ ବୁଢ଼ୀ, ତୋର୍ ସିଙ୍ଗନ ବହୁତ୍ ରେ ରାଣୀ। ଖବରେ ଦି କରି ଆସି। ଏ ନାତେନ୍ ମାନେ, ମୁଇଁ ଇମୋସନାଲ ହେଇଗଲେ ମୋର୍ ନାକ୍ ନୁ ଛିଙ୍କନ୍ ବୋହି ଯାସି ନା ରେ। ଛି ରେ, ସିଙ୍ଗନି ବୁଢ଼ୀ। ଏ ସିଙ୍ଗନି ବୁଢ଼ୀ। ଓ, ଏ ନାତେନ୍, ହେନ୍ତି ନି ବଲ୍ ରେ ମା। ଆମର୍ ମାଲପଡ଼ାର ସବୁ ଲୋକ୍ ମକେ ସିଙ୍ଗନି ବୁଢ଼ୀ, ସିଙ୍ଗନି ବୁଢ଼ୀ ବଲବେ। ଆର୍ ନାଇଁ କହେବେ କେଁ? ହଁ, ହଁ। ଏ ଆଇ। ଓ। ଆରେ ଇ ବୁଢ଼ୀ ବୟସ ନେ କେତେ ଦିନ ରହେବୁ ଗୋ? ସତ୍ କଥା ପଦେ କହେଲୁ ରେ ନାତେନ୍। ଇ ବୁଢ଼ୀ ବୟସ ନେ ଯାର୍ ବୁଢ଼ା ମରି ଯାସି ଯେ ନି କେ, ତାର୍ ଖୁବ୍ ଗୋଲ୍ ଗୋଲା ଯାସି। ଭଲେ ହେ ସରକାର ଅଛେ ତା, ମାସକେ ମାସ ଟଙ୍କା 1000 ଦେସି ଯେ, ଇ ପିନ୍ଧନ୍ ଫଟା ହେଇ ପାରସି। ହଁ, ହଁ। ଏ ଆଇ। ଓ। କଥାଟେ କହେମି ଗୋ। ଏ ମା, କହ ନି ରେ ମା, କହ। ଏ ଆଇ। ହଁ, ହଁ। ମୋର୍ କଥା ନ ଯଦି ଚଲବୁ ବେଲେ, ହଁ, ତୁଇ ହେ କରିଥିବୁ ଗୋ। ଏ ମା, ହେ କରିଥିମି। ହଁ। ଏନ୍ତା ହେଲେ କହି ଦେଖ ରେ ମା। ଏ ଆଇ। ହଁ। ବୁଢ଼ା ଗୋଟେ ସେଟିଂ କର ଗୋ। ବଢ଼ିଆ କଥା ପଦେ କହିଛୁ ରେ ନାତେନ୍। ଆମର୍ ମାଲପଡ଼ାର ବୁଢ଼ା ଗୋଟେ ଯଦି ସେଟିଂ ହେଇଗଲେ ନି କେ, ମୋର୍ ଦୁଃଖ କଷ୍ଟ ସବୁ ଭାଗି ଯାତା। କେ ରହ, ଖୋଜି ଦେଖସି, ହେଁ। ଏ କଟ ଖନେ ଘୁଷ ତ ଗୋ। ଆହା, ଇଦେ ଆମର ଅସୀମା ପୋଟା ଆଜ୍ଞା। ଆଜ୍ଞା ସଙ୍ଗେ ସେଟିଂ ହେଇଯିମି। ଆର୍ ଦୁଇ ଲୋକର ଭତ୍ତା ନା ଆମେ ଚଲି ଯିମୁ ନା ବୁଆ। ଯେ, ଆମକେ ପୋଟା ଆଜ୍ଞା 5 ବଜେ ଆମର୍ ସ୍କୁଲର ପଛ୍ ବାଟେ ଭେଲବୁ ବଲିଥିଲେ। ଇବାନି ତ 4:59 ହେଇଗଲା ନେ। ମକେ ଜଲଦି ଯିବାକେ ପଡ଼ବା। ଯା ଗୋ ଯା। ନେହେଲେ ଆର୍ କେନ୍ ବୁଢ଼ୀ ଗୋଟେ ପେଲେ, ହେ ବାଟେ ମୋର୍ ଭେକ୍ ସରି ଯିବା ନେ। ହଁ, ହଁ। ଏ ଭୂପେଶ, ମୋର୍ ଫୁଲ୍ ବଗିଚାକେ ଟିକେ ଦେଖୁଥିବୁ ହେଁ, ମୁଇଁ ଏବେ ଆସ୍ମି ନେ। ଆରେ ନାତେନ୍ ମାନେ। ହଁ। ଇଟା ଆମର୍ ସ୍ୱର୍ଣ୍ଣଚମ୍ପା ଫୁଲ୍ ବଗିଚା ଏ। ଇତାର୍ ବାସ୍ ନେ କଲିଆ କଲିଆ ଭମରା କିରା ମାନେ ଆଏସି। ଦେଖି ଚାହିଁ କରି ଟୋଲବ ଆର୍ ଯାର୍ ଘରକେ ସେ ପଲାବ। ହଁ ଗୋ। ଆହା, ମୁଇଁ ଆସୁଛେଁ, ହେଁ। ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ।